መርሐባ ብኩም ሓይሳም ወሓይሳት መጣብለትና ሰላመት ጨቀድም ግረላ ሰዓት ለዳላ ኣኽባር ቀበታሕቱ ኻርጅ ቀድምኩም ሰልፍ ፈርስ ኣኽባር። እብ መናሰበት 31 ሰነት ዒድ ሕርየት ልእኩታት ኣሰናይ ልተላላህላ። ኤርትርያ ዲበ ዋዕላ ጋብሆት ጀሓር ሻረከት። ዒድ ሕርየት እብ ደረጀት እቅሊም ቅብለት በሐር ቀያሕ ዲብ መዲነት ባጽዕ እብ ነያረት ተዓየደት። ሩስያ ለዋሽ እደይ ፈረንሳ ዲብ ማሊ ለኸስስ ሸክወት ቀደመት። ተስዲር ጠቢዓታይ ጋዝ አስክ ፊንላንድ ሩስያ ክምሰል አብጠረቱ ሐበረት። አሜሪካ ምስል ድወል ኢንዶ ፓሲፊክ ወዲ ለህሌት ምስንዮት አምን ለመንጠቀት ዲብ ቆት ለካረ ክምሰልቱ ቻይና። ተፋሲል አኽባር። ሩአሳ መቅርብ ሞሪታንያ ወሱዳን እብ መናሰበት 31 ሰነት ዒድ ሕርየት ኤርትርያ አስክ ሸዐብ ወሕኩመት ኤርትርያ ልእከውታት አሰናይ ነድአው። መልክ መቅርብ መሐመድ ሳድስ፣ ረኢስ ጅምሁርየት ሞሪታንያ መሐመድ ውልድ ሼክ አልቀዝዋኒ፣ ክምሰሉመ አሚን መጅልስ ስያደት ሱዳን ጀነራል ዐብዱልፈታሕ አልቡርሃን፣ እብ ስሜቶም ወእብ ስሜት ሸዕቦም ወሕኩመቶም እተ ለነድአወ ልእከት፣ እግል ረኢስ ኢሳያስ አፈወርቂ ታመት ዓፍየት ወሰርገል ሽቁል፣ እግል ኤርትርያ ወሸዕባ ህዬ ሰላም ወተጠውር ተምነው። አሚን ዓም መጅልስ ስያደት ሱዳን ጀነራል ዐብዱልፈታሕ አልቡርሃን እብ ተውሳክ ምስንዮት ክልኢተን ለድወል ወሸራከት ኤርትርያ ወሱዳን እግል ትተረድ እብ ሕበር እግል ልትከደም እብ ጀሀት ደውለቱ ለህሌት ምራድ ውቅል ወመዳሊት አከዳ። ኤርትርያ ምን ዮም 9 እስክ ዮም 20 ማዮ ዲብ አቢጃን አይቨሪኮስት እተ ለገብእ እድንያይ መጋብሀት ጀሐር ሐዋነት ትርበት ወባዶብ ሻረከት። ዲብ እሊ ዋዕላ ለሻረከ ምን ውዛረት ሐርስ ወሳብት ልኡክ ኤርትርያ ዲብ ድወል እትሓድ ለአቄመ ልኡክ አምዕል መጋብሀት ጀሐር እባ ልብል እት ዮም 11 ማዮ ለገብአ ፍንቱይ በርናምጅ ተጅርበት ኤርትርያ ዲብ አትሐደሶት ትርበት ለከስስ እብ ፍልም ለተለ ሸርሕ ፋይሕ ቀደመ። ለጽበጥ ምስል ጀሐር ወሐዋነት ትርበት ለትጻበጠ መጋብሀት ኤርትርያ ክምሰልሁመ ሕኩመት ወሸዕብ ኤርትርያ እለ መጋብሀት እለ እግል ዲብ ሕፍዘት ትርበት ማይ ልተብዖ ለህለው መዓያ ለአሳስ እስትራተጅየት ወሰርጉሉ ለህለው ወራታት ለወድሕ ቱ። ልኡክ ኤርትርያ እተ ለቀደመዩ ሸርሕ ዲብ መደት ሕርየት 138 ሌጠ ለዐለ ዐደድ ጽበጥ ማይ እትሊ ወቅት እሊ ዲብ 785 መትወቃሉ ርሕብና እብ መስኖ ለልትዐመር አርድ እብ አርበዕ ዕጹፍ ክምሰል ወሰከ፣ ፍገሪት ናይ እለ ህዬ እተይ ፈዋክህ እብ 71 ዕጹፍ፣ እተይ ሐምለ ህዬ እብ ስስ ዕጹፍ ክምሰል ዐበ እብ ተፍሲር አፍሀመ። እምበል እሊ ትርበት ርዝቅት ወፈርያት ሰኒ እግል ልትረከብ ለሰደ ፊራሮ፣ እግል ገማል ወአፍረዮት ሽፍር ጠቢዐት ወአስማም ባልዒን ለረከዛ መባደረት ሕኩመት ኤርትርያ ዲብ ሰእየት ለለሀይብ ደረጀት ክምሰል ሀለ ሸርሐ። ዲብለ ዋዕላ እሊ ምን 196 ደውለት ለትወከለው ሐድ 2000 ሙሽተርከት ሀለው። 31 ሰነት ዒድ ሕርየት ሐበና ሕርሕርያና እበ ትብል ስቅራት ማለ 20 ማዮ እብ ደረጀት እቅሊም ቅብለት በሐር ቀያሕ ዲብ መዲነት ባጽዕ እብ ነያረት ተዓየደት። ሓክመት እቅሊም ቅብለት በሐር ቀያሕ ሰይደ አስመረት አብርሃ እተ ለአስመዐተ ከሊመት፣ ሕርየት ዲብ አምጽኦት ወእስትቅላል ዲብ አከዶት ለትደፈዕ ዐውል ቃሊ ሐቆለ ሸርሐት፣ ሕኩመት ኤርትርያ ሐል እጅትማዒ እግል አምጽኦት ለሰርገለቱ በርናምጅ ገማል ወብንየት ተሕትየት ዲብ መናበረት ሸዐብ ሐል አሳሲ ክምሰል አምጽአ ሸርሐት። ፊራሮ እግል ገማል ወበርናምጅ ሕፍዘት ማይ ወትርበት እበ ለከስስ አሰይደ አስመረት፣ እብ ደረጀት እቅሊም ክል ሙዴርየት እዳረት ደዋይሕ መዲነት ድጌ ዓኢለት ወአፍራድ ምስላ ወቀይ እግል ልትዓወት ለቀየመያ ልጃን እንዳ ተዓወነው ዶሮም ቀድሞ ክምሰል ህለው አው ዶሮም እግል ለቀድሞ ተሐሰበት። መስኡለት ፈርዕ ዓዳት ወርያደት ለአቅሊም አሰይደ ዘይነብ ዑመር ጃህታ፣ ዒድ ሕርየት ዲብ ኩሉ ሙዴርያት አስክ እዳረት ደዋይሕ እንዳ ትከረ ምን ዮም 16 አስክ 24 ማዮ እብ ደረጀት ዓዳት ወፈን እንዳ ተላ እብ ነያረት ገብእ ክምሰል ሀለ ሐቆለ ሸርሐት ዶሮም ለወደው ጀሃት ሐመደት። ዲብ አቅሊም ቅብለት በሐር ቀያሕ ሰሚናራት፣ ወራታት ርያደት ወዕፈ ፈን ክፋል ናይለ ዒድ ሕርየት እብ ነያረት እግል ዐየዶት ቀርብ ለሀለ በርናምጅ ክምሰልቱ ወኪል ኤሪና ሐበረ። እት ዮም 16 ማዮ ምን ጀበት ደቅምሐረ ድፋዕ አፈልባ እንደ ትበገሰት፣ ዲብ ሐምስ ሙዴርያት ግብለት ጀውለት ወደ ለአስመነት ሽዕለት ሕርየት ማለ 20 ማዮ፣ ዲብ ዌራይ ንዛም ወያነ ለትቀለበ ዲቡ ድፋዓት ዐዲ በጊዖ እብለ ገብአት ዓደት ጀውለታ አትመመት። ዲብላ አምዕል ስካን ዐዲ ኳላ እብ አሴራር ፖሊስ ወአንፋር ቅዋት ድፋዕ እንደ ተለው፣ ዝያደ 2 ኪሎ ሜትር ሐቆለ ሄረረው ዲብ ዐዲ በጊዖ ዲብለ በጽሐው ዲቡ ወቅት፣ ሙዲርለ ሙዲርየት አሰይድ ዐንደ መስቀል አድሐኖም ዲብ ታሪካይ አካን ለዳለት ሽዕለት ዐባይ ወልዐ። ዲብለ ሓክም እቅሊም ግብለት አሰይድ ሀብተአብ ተስፋጽዮን፣ ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት ለአቅሊም አሰይደ አመተ ንጉሰ፣ ክምሰልሁመ ቃይድ ጄሽ ለሐድረው እተ መናሰበት፣ አሰይድ ዐንደ መስቀል እተ ለአስመዐያ ከሊመት፣ ሽዕለት ሕርየት እግል ሸዐብ ኤርትርያ እግል ሕርየቱ ወእስትቅላሉ ለደፍዐዩ ዐውል ቃሊ ለተአትፋቅድ ዐጃይብ መጋብሀት ወዐውተ ክምሰል ተ ሸርሐ። ስካን ዐዲ በጊዖ እብ ጀህቶም ምን 22 አስክ 25 ማዮ ሰነት 2000 እብ ጀብሀት ዐዲ በጊዖ ለትበገሳ ወራር ወያኔ፣ ቅዋት ድፋዕ ኤርትርያ እበ ለአርአዉ መትሰባል ወሐጠር ዔጻቱ እንደ ትሰበረ ሕልሙ ክምሰል አክተመ ሸርሐው። ለሽዕለት ዲብ ሙዲርያት ደቀምሐረ፣ ድባርዋ፣ መንደፈረ፣ እምን ሐይሊ ወዐዲ ኳላ ጀውለት ዲብለ ወዴት ዲቡ፣ እብ ሸዐብ ወአንፋር ቅዋት ድፋዕ ናይ ከብቴ ወስርሐ ገብእ እግላ ክምሰል ዐለ ወኪል ኤሪና ሐበረ። ኤርትርዪን ስካን ደማም ወአድዋራ ምፍጋር ጸሓይ ሱዳን፣ 31 ሰነት ዒድ ሕርየት ወጠኖም እብ ንያረት ዐየደው። ዲብለ እብ ዕፌ ወዓዳት ለተለ ዓዳት መትምማይት ቀድያት ሰፋረት ኤርትርያ ዲብ ስዑድያ አሰይዳ ወይኒ ገብረ እግዚኣብሄር እንደ ሐድረት፣ እተ ለአስመዐተ ከሊመት፣ ሕኩመት ኤርትርያ ሕር ኸጥ ሲያሰት እንደ ጸብጠት፣ ሸቀ ዲቡ ለህሌት ሽቁል ብናእ እትጃህ መአሰሳት እንደ ጸብጠ፣ እብ ለፈይሐት ገበይ ወመሻረከት ሸዐብ እብ ለትወቀለ ልትሸቀ ዲቡ ክምሰል ሀለ አፍሀመት። መስኡል መሕበር ጃልየት አሰይድ ገብረ መስቀል ኪዳነ እብ ጀህቱ፣ ኤርትርያ እብ ፈድል መትሐሳር ወንዛም ዲብ መጋብሀት ገሽለት ኮቪድ 19 ለሰጀለቱ ዐውቴ፣ ውሕደት ሸዐብ ወሕኩመት ለለአርአ ክምሰልቱ ሐቆለ ሸርሐ፣ ዲብለ ብዕድ በርናምጃት ክምሰል ልትደገም ለቡተ ደማነት ሸርሐ። መስኡለት መሕበር ወጠን አዋልድ አንሳት እት ክል ሰነት እብ ጀህታየ፣ እት ክል ሰነት ለልትነየር ዒድ ሕርየት ኤርትርያ ፍገሪት መጋብሀት ትሩድ ዲብ ኩሉ መጃላት ክምሰልቱ ሐቆለ ሸርሐት፣ እሊ ዓዳት ወሕሽሞታት እሊ ዲብ ልትወረስ እግል ለአተላለ መስኡልየት ናይ ክል መዋጥን ክምሰልቱ ወደሐት። ዲብ ደንጎባ ሙሽተርከት መትነዛሞም እንደ አተረደው፣ ምኖም ለልጠለብ እግል ለአትምሞ መዳሊቶም እንደ አከደው፣ እግል ሸዐብ ወሕኩመት ክምሰልሁመ እግል ቅዋት ድፋዕ ኤርትርያ ልእከት አሰናይ ነደው። ውዛረት ዓፍየት ሸዐብ ሳፊ ወሻፍግ ከደማት ዓፍየት እግል ልርከብ ትወድዩ ለህሌት ጀህድ እብ ወክድ ወክዱ ለአዳሌቱ አላት ጥዉር ፍገሪት ሰኔት ትትረከብ ምኑ ክምሰል ህሌት ዲብ ወጠንያይ እስብዳልየት መርጅዕየት ኦሮታ መስኡል ፈርዕ ላቦራቶሪ አሰይድ ሚካኤል ተክለሚካኤል ሸርሐ። ምስል ኤሪና እተ ለወደያ ሙቃበለት አሰይድ ሚካኤል፣ ዲብለ ፈርዕ ለዳለ ሐዲስ አላት ጥዉር እብ ደረጀት እዲና ከብተ ለቡ ክምሰልቱ እንደ ሸርሐ፣ ቀደም እለ አስክ ካርጅ እንደ ትለአከ አስክ መደት ወርሕ ወክድ ነስእ ለዐለ ፍሑስ እትሊ ወቅት እሊ፣ እብ መቅደረት ከርስ ናይለ ፈርዕ እግል ልዳለ ሰበት ቀድረ፣ ዲብ ተማመት ለከደማት ለቡቱ ፍገሪት ውቁል ክምሰልቱ ሸርሐ። አሰይድ ሚካኤል እንደ አትላ፣ ፈርዕ ላቦራቶሪ እስብዳልየት መርጃዕየት ኦሮታ እት ክል ምዕል አስክ 300 መትነፈዐት ክምሰል ልትከበት፣ ዲብ ብዕዳት መአሰሳት ዓፍየት ወገሌ አቃሊም እግል ልግበእ ለኢቀድር ናይ ውላደት፣ ቅደድ ስጋድ፣ ክርዐት ሽን፣ ጸሪግ ሰረጣን ወብዕድ ፍሑስ ክምሰል ገብእ እንደ ሸርሐ ህዬ፣ እት ሰነት 2021 ለተሀየበ ከደማት ምስል ለቀደመዮ ለዐለት ሰነት ዲብ ልትረአ እብ 30 ምእተይት ዐቦት ክምሰል አርአ ሸርሐ። ካፊ፣ ባቅዕ ወስቡል መቅደረት አዳም ብና ለቤለ አሰይድ ሚካኤል፣ ዲብ ተጠውር መቅደረት ሰብ ምህነት ገብእ ለሀላ ፊራሮ እብ ተውሳክ እግል ተዕሊም ወተእሂል በክት ለፈትሕ ክምሰልቱ ሐቆለ ሐበረ። አስክ እለ ህዬ መትነፈዐት ናይለ አብካት ዲብ አትሳናይ ለአላት ወአርሀዮት ለጸንሐ መሕገዝ ዶሮም ውቁል ክምሰልቱ ወደሐ። ዲብ ወጠንያይ እስብዳልየት መርጃዕየት ኦሮታ መስኡል ፈርዕ ላቦራቶሪ አሰይድ ሚካኤል ተክለሚካኤል ዲብ ደንጎባ፣ ብዝሐ መትነፈዐት ምን ለአግደ መታክል ለጠልብ ምኖም ጋብእ ክምሰል ሀላ ሐቆለ ወደሐ። እሊ ለለርሄ አግቡይ ሽቁል ክምሰልሁመ ናይ 24 ሳዐት ከደማት ለለትሐዝዩ ፍሑስ ባቅዕ ማሽናት እግል አዳለዮት ልትከደም ክምሰል ሀላ ሐበረ። ፈርዕ ላቦራቶሪ እስብዳልየት መርጃዕየት ኦሮታ እት ክል ሰነት እበ ለገብእ ናይ በቃዐት ፍሑስ ወረቀት ሸሃደት ክምሰል ረክብ እሙር ሀላ። ሐብሬ ምን ውዛረት ዓፍየት። ዮም ዲብ መራክዝ ፍሑስ እቅሊም ምግብ እበ ለገብአ ናይ ላቦራቶሪ መርመራታት ዎሮት መዋጥን ምን አክርያ ቫይረስ ኮሮና ክምሰል ጸንሐ ዲቡ እኩድ ሀላ። እብ አሳስ እሊ፣ እብ ዓመት ዐደድለ እብ ቫይረስ ኮሮና ለሐመው መዋጥኒን አስክ እለ ዮም 9754 ባጽሕ ሀላ። 9640 ምን እሎም እንደ ሐየው ለትሳርሐው፣ 103 እብ ሞት ለትፈንተው፣ 11 ህዬ ዲብ እስብዳልየት መራዐየት ሕክምነት ገብእ እግሎም ለህሌት ቶም። ውዛረት ዓፍየት 21 ማዮ ሰነት 2022። መሕበር ወጠን ሸባባት ወጠለበት ኤረትርያ እቅሊም ዐንሰባ እብ መናሰበት 31 ሰነት ዒድ ሕርየት ለነዘመዩ ምን 24 አፕሪል ገብእ ለአስመነ ዲብ ሸቃላ ለረከዘ ሳምን ሸባብ እት ዮም 16 ማዮ ተማ። ሀደፍለ በርናምጅ ሸባብ ዓያድ ወጠን ሰኒ እንደ ፈህሙ ታሪኮም እግል ለአምሮ ወገለዶም እግል ለአትሐደሶ አትናየቶት ክምሰልቱ መስኡል ተንዚም ሲያሰት መሕበር ወጠን ሸባባት ወጠለበት ኤሪትርያ አቅሊም ዐንሰበ ሻብ አኑር አሕመድ ሸርሐ። ለሳምን ጅግረ ማዕሉማት ዓማ፣ አምር ክቱብ ወአሽዓር ክምሰሉመ በርናምጅ ዋርሳ ለከምክምቱ ለዐላ። ዲብላ መናሰበት ቅሰት ናይ ደንጎበ ሐርብ ጀበት ደቀምሐረ፣ እበ ዲብለ ሐርብ ለሻረከው ሙናድሊን ቀርባ። መስኡል መሕበር ወጠን ሸባባት ወጠለበት ኤሪትርያ አቅሊም ዐንሰበ ሰይድ አዛዚ በረኸት አብ እተ ለአስመዐያ ከሊመት፣ ለሳምን ሸባብ እብ ታሪኮም እግል ልትሐበኖ ወሕሽመቶም እግል ልሕፈዞ ምህም ክምሰልቱ ሐቆለ ሸርሐ፣ ዶሮም ለቀደመው ጀሃት ሐመዳ። ሙሽተርከት እብ ጀሀቶም አህምየት ለበርናምጅ ሐቆለ ሸርሐው፣ እሊ ለመስል በርናምጅ ዲብ ዓያድ ሌጠ እንዴ ኢገብእ ስታት እንዴ ዳለ እግሉ ሰነት እብ ግዲዳ ለገብእ እበ ገበይ እግል ትጥፋሕ ትፋነው። ዲብ ደንጎባ ዲብላ ገብአ ጅግራታት ለተዓወተው እብ ብሕታ ወመአሰሳት ጀዋእዝ ተህየባ። ሓይሳም መተቅብለትና ዲብ አኽባር ካርጅ እግል ንትዓዴ። ፈረንሳ ዲብ ማሊ ትተብዑ ለህሌት አፍካር እስትዕማር እግል እስትቅላል ወእትሓድለ ደውለት ዲብ ብቆት ለካርግ ክምሰልቱ ወዚር ካርጅየት ሩስያ ሰርጌ ላቭሮቭ ሸክወት ቀደመ። ወዚር ላቭሮቭ እለ ሸክወት እለ ለቀደመ ማሌ 20 ማዮ፣ ምስል ወዚር ካርጅየት ማሊ ዐብዱላሂ ዲዩፔ ዲብ መዲነት ሞስኮ እተ ለወደዩ ህድግ ቱ። ድወል ኤውሮጳ እብ ፍንቱይ ህዬ ፈረንሳ ዲብ አፍሪቅያ ትተብዑ ለህሌት ቀዋኒን እስትዕማር ለለአተልዩ መደረት ቀሊል ክምሰል ኢገብእ ወዚር ላቭሮቭ እብ ተውሳክ አፍሀመ። እሊ ክእነ ዲብ እንቱ ሕኩመት ሩስያ እግል ጄሽ ማሊ እግል ቲደዩ ለአንበተት ሰዳይት እብ ኩሉ ጀሃት ክምሰል ትጠውሩ ሐበረት። ቀደም እላ ድድ እርሃብ እግል ጋብሆት ለከድም አላት ዐስከርየት አስክ ማሊ ለነድአት ሩስያ፣ እግል ጄሽ ለደውለት ለተሀይቡ ተእሂል እግል ተአፊሑ ክምሰልተ ሕብርት ህሌት። ምን ሰነት 2012 ዲብ ደውለት ማሊ ለአታ ጄሽ ፈረንሳ፣ ዲብ ክርዓት እርሃብ ለወደዩ ዶር ክምሰል ኢሀላ ለትሸከ ሕኩመት ማሊ፣ እብ ሸፋግ እግል ልፍገር ቀራር ክምሰል ሓለፈት ልትዘከር። ሩስያ አስክ ፊንላንድ ትልእኩ ለጸንሐት ጠቢዐታይ ጋዝ ምን ዮም 21 ማዮ እግል ተአብጥሩ ቀረረት። ሕኩመት ሩስያ እተ ለሀበቱ ሐብሬ፣ ድወል መትቃወመት ጠቢዐታይ ጋዝ እግል ልትዛበያ እብ ዑምለት ሩብል እግል ልትነፈዓ ሐቆለ ሐበረት፣ ፊንላንድ እግለ ቀራር ሰበት ኢትከበተቱ፣ እሊ ምስዳር እሊ ክምሰል ትነስአ ዲበ ሐበረት። እምበል እሊ፣ እለ ሩስያ ለነስአተ ምስዳር፣ ፊንላንድ ዲብ ሕልፍ ኔቶ እግል ትትሓበር እተ ለሓለፈቱ አምዔላት ቅሩብ እብ ነያረት ሰበት ጠልበት፣ እሊ ሰበት ተለ ረድ ፍዕል እግል ልግበእ ክምሰል ቀድር ልትጌመም። ሩስያ፣ ፊንላንድ ወስዊድን ዲብ ኔቶ እግል ልትሓበረ ወድያሁ ለህለያ ወራታት ሻፍግ በሊስ እግል ተሀብ ዲቡ ክምሰልተ ሕዝርት ዐለት። አሜሪካ ምስል ድወል ኢንዶ ፓስፊክ እግል ቲደዩ ተሐዘ ለህሌት ዕላቀት አምን ናይለ መንጠቀት ዲብ ብቆት እግል ለአተ ክምሰል ኢወጅብ ቻይና ሊካ ቀደመት። ቻይና እላ ሊካ እለ ለቀደመት ረኢስ አሜሪካ ጆ ባይደን ማሌ 20 ማዮ ዲብ ግብለት ኮርያ ወጃፓን ጀውለት ዲበ ወደ ዲቡ ለህላ ወቅት ቱ። ሀደፍ ናይለ ጀውለት አሜሪካ ምስል ድወል ዕላቀተ እግል ተአተርድ ክምሰልቱ ልትሸራሕ ምንመ ሀላ፣ ዲብ ቻይና ለአተጀሀት ርሳለት ክምሰልበ መሐልሊን ገይምሞ። ወዚር ካርጅየት ቻይና፣ አሜሪካ ምስል ድወል ኢንዶ ፓስፊክ እብ ፈርድ ወድዩ ለህሌት ዕላቀት ዲፕሎማስየት፣ ዲብ ፍንገ ድወል ናይለ መንጠቀት ኢመፋሀመት እግል ኢለአተ ፈርሀት ክምሰልበ ልትአመር። ከግድም ሓይሳም ወሓይሳት መተቅብለትና እግል እለ ሰዓት ለልዳለ አኽባር ቀበት ዐድ ወካርጅ ዲብለ ታምም ሀላ። መታብዐትኩም ዲብ ንሐምድ። አርእስ አኽባር እንደ ቀራእኮ እግል እሳረሕ ምንኩም። እብ መናሰበት 31 ሰነት ዒድ ሕርየት ልእኮታት አሰናይ ልተላለ ሀላ። ኤርትርያ ዲብ ወዕላ ጋብሆት ጀሐር ሻረከት። ዒድ ሕርየት እብ ደረጀት እቅሊም ቅብለት በሐር ቀያሕ ዲብ መዲነት ባጽዕ እብ ነያረት ተዓየደት። ሩስያ ለአዋሽ እደይ ፈረንሳ ዲብ ማለ ለከስስ ሸክወት ቀደመት። ተስዲር ጠቢዐታይ ጋዝ አስክ ፊንላንድ ሩስያ ክምሰል ተአበጥሩ ሐበረት። አሜሪካ ምስል ድወል ኢንዶ ፓስፊክ ወድዩ ለህሌት ምስንዮት አምን ለመንጠቀት ዲብ ብቆት ለከረ ክምሰልቱ ቻይና ሸርሐት።